आकाशवाणी संवाद पढ़ुंट उदयनाथ स्वाई। स्वामित्व योजना अधीन 65 लाख संपत्ति कार्ड बंटन कले प्रधानमंत्री नरेंद्र मोदी। प्रधानमंत्री आकाशवाणी मन की बात कार्यक्रम में उद्बोधन देवे आसंताकाली। आरजीकर मेडिकल कॉलेज दुष्कर्म और हत्या घटना संजय राय दोषी सब्यस्त। आसंता सोमवार हेब दंड घोषणा। इरानर सुप्रीमकोर्ट परिसर में एक आततायीर गुलीमाड़े 2 जन विचारपति मृत्यु एवं आगामी आईसीसी चैंपियंस ट्रॉफी एवं इंग्लैंड विपक्ष दिनिकिया श्रृंखला 15 जणिया दल घोषणा कला बीसीसीआई। प्रधानमंत्री नरेंद्र मोदी कहते ग्रामांचल विकास को सरकार सर्वदा प्राथमिकता देउछन्ति। ग्रामवासी विकास एवं सेमानंक पाखरे समस्त प्रकार सुविधा सुजोग पहुंचाइबा लगी सरकार विभिन्न योजना प्रणयन करिसन्ति। गत 10 वर्ष मध्य ग्रामांचल विकास पई सरकार नैथिबा पदक्षेपगुड़िक उपर आलोकपात करी प्रधानमंत्री भविष्यत योजना संपर्क में सूचना प्रदान करिसन्ति। स्वामित्व योजना अधीन संपत्ति कार्ड प्रदान कार्यक्रम को संबोधित करी प्रधानमंत्री यह कहिसन्ति। वीडियो कॉन्फ्रेंसिंग माध्यम प्रधानमंत्री आज स्वामित्व योजना अधीन 10टी राज्य और 2टी केन्द्रशासित अंचलर 230 जिला अंतर्गत 50,000 रु अधिक ग्रामर 65 लाख ग्रामवासी को संपत्ति कार्ड बंटन करिसन्ति। ग्रामीण भारतर अर्थनैतिक प्रगति को आगक नेबा लक्ष्य 2020 मसीह प्रधानमंत्री यही स्वामित्व योजनार शुभारंभ करथिले। अत्याधुनिक ड्रोन ज्ञान कौशल माध्यम ग्रामगुड़िकर जनबसति अंचल घर थिबा परिवारगुड़ी को यही योजना अधीन रेकर्ड ऑफ राइट्स प्रदान करा जायथाय। वर्तमान 3,17,000 रु अधिक ग्राम ड्रोन सर्वे शेष होईछि, जेउथिरे 92% धार्य लक्ष्य थिबा ग्रामगुड़ी को अंतर्भुक्त करा जायछि। सेही भली 1.5 लाख रु ऊर्ध्व ग्राम लागे 2,25 लाख संपत्ति कार्ड प्रस्तुत करा जायछि। पुडुचेरी, अंडमान निकोबर द्वीपपुंज, त्रिपुरा, गोवा, उत्तराखंड और हरियाणा रे एही योजना संपूर्ण रूपे कार्यकारी होई सारिछि। तेबे मध्य प्रदेश, उत्तर प्रदेश और छत्तीसगढ़ समेत अन्य केन्द्रशासित अंचल रे ड्रोन सर्वे कार्य इतिमध्यरे शेष होइतिबा जणा पड़िछि। 70 आसन विशिष्ट दिल्ली विधानसभा निर्वाचन लगी गतकाली नामांकन पत्र दाखल प्रक्रिया शेष होगा पर आज जांच प्रक्रिया आरंभ होइछि। 1521 जन प्रार्थी एही निर्वाचन लगी नामांकन पत्र दाखल करिसन्ति। निर्वाचन आयोगों सूचना अनुसार नामांकन पत्र दाखलर शेष दिन 680 जन प्रार्थी नामांकन पत्र दाखल करथिले। चलित मास 10 तारिखर एही नामांकन दाखल प्रक्रिया आरंभ होइथिला। आसंता सोमवार प्रार्थीपत्र प्रत्याहारर शेष दिवस। सूचनायोग्य आसंता मास 5 तारिख दिन दिल्ली विधानसभा लगी एकक पर्यायर निर्वाचन अनुष्ठित हेबा सह 8 तारिख दिन भोट गणति कराजिबो। प्रधानमंत्री नरेंद्र मोदी आसंताकाली पूर्वाह्न 11टा बेले आकाशवाणी मन की बात कार्यक्रम में उद्बोधन देवे। यह तांकर 118तम मन की बात कार्यक्रम हेब। मन की बात कार्यक्रम आकाशवाणी और दूरदर्शन समस्त नेटवर्क, आकाशवाणी वेबसाइट और न्यूज ऑन AIR मोबाइल आप रे उपलब्ध हेब। यह मध्य आकाशवाणी, डीडी न्यूज, PMO एवं सूचना और प्रसारण मंत्रालय यूट्यूब चैनल रे सीधा प्रसारण हेब। हिंदी प्रसारण परे आकाशवाणी कार्यक्रमर आंचलिक भाषांतरण प्रसारण कराजिबो। पश्चिमबंग आरजीकर मेडिकल कॉलेज दुष्कर्म और हत्या मामलें आज सियालदा कोर्ट संजय राय को दोषी सब्यस्त करिसन्ति। एही मामलार परवर्ती शुणाणी जनवरी 20 रे हेबो। सेही दिन कोर्ट दंडादेश शुणाई पारंती बोली आशा करा जाउछि। गत वर्ष अगस्ट 9 तारिख रे आरजीकर मेडिकल कॉलेजर एक सेमिनार हॉल रु स्नातकोत्तर प्रशिक्षार्थी डाक्तरଙ୍କ मृतदेह उद्धार करा जायथिला। एही मामलार संजय राय को अगस्ट 10 तारिख रे कोलकाता पुलिस गिरफ करथिला और परे ताकू सीबीआई को हस्तांतर करा जायथिला। सिंगापुर राष्ट्रपति थर्मन सन्मुगरत्नम भुवनेश्वर स्थित अंधारुआरे थिबा भारत बायोटेक्र टीका प्रस्तुत केन्द्र को आज परिदर्शन करी अधिकारी मानक सह आलोचना करिसन्ति। एहा पूर्व सिंगापुर राष्ट्रपति सकाळे पुरी जिल्लार रघुराजपुर ऐतिह्य ग्राम एवं अर्क क्षेत्र कोणार्क मंदिर परिदर्शन करथिले। श्री रत्नम स्थानीय लोकंक घरे पट्टचित्र तैयारी शैली देखिबा सह शिल्पींक सहित आलोचना करथिले। आपण माने संवाद सुनुछन्ति आकाशवाणी। इरानर तेहरान सुप्रीमकोर्ट परिसर में होइथिबा गुलिकांड आज 2 जन विचारपति मृत्यु घटिछि। सुप्रीमकोर्टर 3 जन विचारपति लक्ष्य करा जाय गुलिमाड़ होइथिबा सरकारी गणमाध्यम सूचना दैछि। घटनास्थल में 2 जन विचारपति मृत्यु होइथिबा बेले अन्य जन विचारपति आहत होइछन्ति।
ଗଣମାଧ୍ୟମ ରିପୋର୍ଟ ଅନୁଯାୟୀ ଗୁଳି ଚଳାଇବା ପରେ ଆକ୍ରମଣକାରୀ ନିଜକୁ ଗୁଳି କରି ଆତ୍ମହତ୍ୟା କରିଥିଲା। ଆକ୍ରମଣର ଉଦ୍ଦେଶ୍ୟ ଅସ୍ପଷ୍ଟ ରହିଛି। ଆକ୍ରମଣକାରୀଙ୍କର ସୁପ୍ରିମକୋର୍ଟରେ କୌଣସି ବିଚାରାଧୀନ ମାମଲା ନଥିଲା ବୋଲି ପୁଲିସର ପ୍ରାଥମିକ ତଦନ୍ତରୁ ଜଣାପଡ଼ିଛି। ଇସ୍ରାଏଲ ନିରାପତ୍ତା ପରିଷଦ ହମାସ ସହିତ ପଣବନ୍ଦୀ ମୁକ୍ତି ଏବଂ ଅସ୍ତ୍ରବିରତି ସଂକ୍ରାନ୍ତ ଚୁକ୍ତି ଅନୁମୋଦନ କରିବା ପରେ ପ୍ରଥମ ପର୍ଯ୍ୟାୟରେ ଇସ୍ରାଏଲ 735 ଜଣ ପାଲେଷ୍ଟାଇନ ବନ୍ଦୀଙ୍କୁ ମୁକ୍ତ କରିବ। ଇସ୍ରାଏଲର ନ୍ୟାୟ ମନ୍ତ୍ରଣାଳୟ ପକ୍ଷରୁ ଜାରି ବିବୃତ୍ତିରେ କୁହାଯାଇଛି, ଆସନ୍ତାକାଲିଠାରୁ ଏହି ଚୁକ୍ତି 3ଟି ପର୍ଯ୍ୟାୟରେ କାର୍ଯ୍ୟକାରୀ ହେବ। ପ୍ରଥମ ପର୍ଯ୍ୟାୟ 42 ଦିନ ଧରି ଚାଲିବ ଏବଂ ଏହି ସମୟରେ 33 ଜଣ ଇସ୍ରାଏଲ ବନ୍ଦୀଙ୍କୁ ମୁକ୍ତ କରାଯିବ ବୋଲି ଆଶା କରାଯାଉଛି। 16ରୁ 18 ବର୍ଷ ବୟସର 25 ଜଣ ନାବାଳକଙ୍କୁ ବାଦ୍ ଦେଲେ ମୁକ୍ତି ପାଇଁ ପ୍ରସ୍ତୁତ ସମସ୍ତ କଏଦୀଙ୍କ ନାମ ମନ୍ତ୍ରଣାଳୟ ଜାରି କରିଛି। ଆକାଶବାଣୀର ଦ୍ୱିଭାଷିକ ଲାଇଭ୍ ଫୋନ୍ ଇନ୍ କାର୍ଯ୍ୟକ୍ରମ ପବ୍ଲିକ୍ ସ୍ପିକ୍ରେ ଆସନ୍ତାକାଲି ସଡ଼କ ପରିବହନ ଓ ରାଜପଥ ମନ୍ତ୍ରଣାଳୟର ଅତିରିକ୍ତ ସଚିବ ମହମ୍ମଦ ଅହମ୍ମଦ ଏବଂ ପରିବହନ ବିଶେଷଜ୍ଞ ଅନିଲ ଚିକାରୁଙ୍କ ସହ ସଡ଼କ ନିରାପତ୍ତା ସୁନିଶ୍ଚିତତା ଉପରେ ଏକ ଆଲୋଚନାର ସିଧା ପ୍ରସାରଣ ହେବ। ଏହି କାର୍ଯ୍ୟକ୍ରମରେ ଶ୍ରୋତାମାନେ ଆମର ବିଶେଷଜ୍ଞମାନଙ୍କୁ ସଡ଼କ ସୁରକ୍ଷା ସମ୍ବନ୍ଧୀୟ ବିଭିନ୍ନ ପ୍ରଶ୍ନ ପଚାରିବାର ସୁଯୋଗ ପାଇବେ। ଏଥିପାଇଁ ଶ୍ରୋତାମାନେ ଆସନ୍ତାକାଲି ରାତି 9:30ରୁ ଆକାଶବାଣୀର ଟେଲିଫୋନ୍ ନମ୍ବର 011-234-2105 ଓ 011-2331-4444କୁ ଡାଏଲ୍ କରି ସେମାନଙ୍କର ପ୍ରଶ୍ନ ପଚାରିପାରିବେ। ଏତଦ୍ବ୍ୟତୀତ ଶ୍ରୋତାମାନେ ହ୍ୱାଟ୍ସଆପ୍ ମାଧ୍ୟମରେ 9289094044 ନମ୍ବରକୁ ପ୍ରଶ୍ନ ପଠାଇପାରିବେ କିମ୍ବା ଆସ୍କ ଏଆଇଆର୍ ହାଷ୍ଟ୍ୟାଗ୍ ସହ ସାମାଜିକ ଗଣମାଧ୍ୟମ ଏକ୍ସରେ ମଧ୍ୟ ନିଜର ପ୍ରଶ୍ନ ପଚାରିପାରିବେ। ଆଗାମୀ ଆଇସିସି ଚାମ୍ପିୟନ୍ସ ଟ୍ରଫି ଏବଂ ଇଂଲଣ୍ଡ ବିପକ୍ଷ ଦିନିକିଆ ଶୃଙ୍ଖଳା ପାଇଁ ବିସିସିଆଇ 15 ଜଣିଆ ଦଳ ଘୋଷଣା କରିଛି। କୁଲଦୀପ ଯାଦବ, ଜସପ୍ରୀତ ବୁମରା ଓ ମହମ୍ମଦ ସାମିଙ୍କୁ ଭାରତୀୟ ଦଳରେ ସାମିଲ କରାଯାଇଥିବା ବେଳେ ରୋହିତ ଶର୍ମା ଅଧିନାୟକ ଏବଂ ଶୁଭମନ ଗିଲ୍ ଉପ ଅଧିନାୟକ ରହିଛନ୍ତି। ଅନ୍ୟ ଖେଳାଳିମାନଙ୍କ ମଧ୍ୟରେ ବିରାଟ କୋହଲି, ଶ୍ରେୟସ ଆୟର, କେଏଲ୍ ରାହୁଲ, ହାର୍ଦ୍ଦିକ ପାଣ୍ଡ୍ୟା, ଅକ୍ଷର ପଟେଲ, ୱାଶିଂଟନ ସୁନ୍ଦର, ଅର୍ଶଦୀପ ସିଂ, ଯଶସ୍ୱୀ ଜୟସ୍ୱାଲ, ରିଷଭ ପନ୍ଥ ଏବଂ ରବୀନ୍ଦ୍ର ଜାଡେଜା ଦଳରେ ସ୍ଥାନ ପାଇଛନ୍ତି। ଫେବୃଆରୀ 19ରୁ ଆରମ୍ଭ ହେବାକୁ ଥିବା ଚାମ୍ପିୟନ୍ସ ଟ୍ରଫି ପାଇଁ ଦୁବାଇ ଯିବା ପୂର୍ବରୁ ଭାରତ ଫେବୃଆରୀ 6, 9 ଓ 12 ତାରିଖରେ ଇଂଲଣ୍ଡ ବିପକ୍ଷରେ 3ଟି ଦ୍ୱିପାକ୍ଷିକ ଦିନିକିଆ ଖେଳିବ। ଚାମ୍ପିୟନ୍ସ ଟ୍ରଫିର ଗ୍ରୁପ୍ ଏରେ ଥିବା ଭାରତ ଫେବୃଆରୀ 20ରେ ବାଂଲାଦେଶ ବିପକ୍ଷରେ ଅଭିଯାନ ଆରମ୍ଭ କରିବା ପରେ ଫେବୃଆରୀ 23ରେ ପାକିସ୍ତାନ ଓ ମାର୍ଚ୍ଚ 2ରେ ନ୍ୟୁଜିଲାଣ୍ଡକୁ ଭେଟିବ। ଭାରତ ତା'ର ସମସ୍ତ ମ୍ୟାଚ୍ ଦୁବାଇରେ ଖେଳିବ। ହକି ଇଣ୍ଡିଆ ଲିଗ୍ରେ ରାଞ୍ଚିର ଜୟପାଲ ସିଂ ମୁଣ୍ଡା ହକି ଷ୍ଟାଡିୟମରେ ହାଇଦ୍ରାବାଦ ତୁଫାନ୍ସ ଓ ତାମିଲନାଡୁ ଡ୍ରାଗନ୍ସ ମଧ୍ୟରେ ମ୍ୟାଚ୍ ଜାରି ରହିଛି। ସମ୍ବାଦ ପ୍ରସ୍ତୁତ ହେବା ବେଳକୁ ହାଇଦ୍ରାବାଦ ତୁଫାନ୍ସ 3-0 ଗୋଲରେ ଆଗୁଆ ରହିଛି। ଅନ୍ୟ ଏକ ମ୍ୟାଚ୍ରେ ରାତି 8:15 ସମୟରେ ଟିମ୍ ଗୋନାସିକା ଓ ୟୁପି ରୁଦ୍ରାସ ମଧ୍ୟରେ ମୁକାବିଲା ହେବ। ଇଣ୍ଡିଆ ଓପନ୍ ବ୍ୟାଡମିଣ୍ଟନ ପ୍ରତିଯୋଗିତାରେ ଚିରାଗ ସେଟ୍ଟି ଏବଂ ସାତ୍ୱିକ ସାଇରାଜ ରାଙ୍କିରେଡ୍ଡୀଙ୍କ ଯୋଡ଼ି ଆଜି ସେମିଫାଇନାଲ୍ ଖେଳିବେ। ନୂଆଦିଲ୍ଲୀର କେଡି ଯାଦବ ଇଣ୍ଡୋର ଷ୍ଟାଡିୟମରେ ଆଉ କିଛି ସମୟ ପରେ ଏହି ଭାରତୀୟ ଯୋଡ଼ି ତୃତୀୟ ମାନ୍ୟତାପ୍ରାପ୍ତ ମାଲେସିଆର ଗୋହ ସେଫେଇ ଏବଂ ନୁର ଇଜୁଦ୍ଦିନଙ୍କ ଯୋଡ଼ିକୁ ଭେଟିବେ। କ୍ୱାର୍ଟର ଫାଇନାଲରେ ଗତକାଲି ଭାରତୀୟ ଯୋଡ଼ି ଦକ୍ଷିଣ କୋରିଆର ଜିନ୍ ୟୋଙ୍ଗ ଓ କାଙ୍ଗ ବିନ୍ ହ୍ୟୁଙ୍କ ଯୋଡ଼ିକୁ 21-10 ଏବଂ 21-17 ପଏଣ୍ଟରେ ପରାସ୍ତ କରିଥିଲେ। ଆଇସିସି 19 ବର୍ଷରୁ କମ୍ ମହିଳା କ୍ରିକେଟ ଟି20 ବିଶ୍ୱକପ୍ର ଦ୍ୱିତୀୟ ସଂସ୍କରଣ ଆଜିଠାରୁ ମାଲେସିଆରେ ଆରମ୍ଭ ହୋଇଛି। ଉଦ୍ଘାଟନୀ ମ୍ୟାଚ୍ରେ ଅଷ୍ଟ୍ରେଲିଆ ସ୍କଟଲ୍ୟାଣ୍ଡକୁ 9 ୱିକେଟରେ ପରାସ୍ତ କରିଛି। ସେହିପରି ସାମୋଆ ଓ ନାଇଜେରିଆ ମଧ୍ୟରେ ମ୍ୟାଚ୍ ବର୍ଷା ଯୋଗୁଁ ବାତିଲ ହୋଇଥିବା ବେଳେ ଅନ୍ୟ ଏକ ବର୍ଷା ବାଧାପ୍ରାପ୍ତ ଆୟାରଲ୍ୟାଣ୍ଡ ଇଂଲଣ୍ଡ ମ୍ୟାଚ୍ ଅମୀମାଂସିତ ରହିଥିଲା। ଗତଥରର ଚାମ୍ପିୟନ ଭାରତ ଆସନ୍ତାକାଲି ୱେଷ୍ଟଇଣ୍ଡିଜ୍ ବିପକ୍ଷରେ ତା'ର ପ୍ରଥମ ମ୍ୟାଚ୍ ଖେଳିବ। 2023ରେ ଦକ୍ଷିଣ ଆଫ୍ରିକାରେ ଆୟୋଜିତ ବିଶ୍ୱକପ୍ର ପ୍ରଥମ ସଂସ୍କରଣର ଫାଇନାଲରେ ଇଂଲଣ୍ଡକୁ ହରାଇ ଭାରତ ଚାମ୍ପିୟନ ହୋଇଥିଲା। ଚଳିତ ଥର 4ଟି ଗ୍ରୁପ୍ରେ 16ଟି ଦଳ ଏହି ପ୍ରତିଯୋଗିତାରେ ଅଂଶଗ୍ରହଣ କରୁଥିବା ବେଳେ ଭାରତ ମାଲେସିଆ, ଶ୍ରୀଲଙ୍କା ଓ ୱେଷ୍ଟଇଣ୍ଡିଜ୍ ସହ ଗ୍ରୁପ୍ ଏରେ ସ୍ଥାନ ପାଇଛି। ପ୍ରତିଯୋଗିତାର ଫାଇନାଲ ମ୍ୟାଚ୍ ଆସନ୍ତା ମାସ 2 ତାରିଖରେ କୁଆଲାଲମ୍ପୁରର ବାଇମାସ୍ଥିତ ଓଭାଲ ଷ୍ଟାଡିୟମରେ ଖେଳାଯିବ। ସମ୍ବାଦ ଶେଷ ହେବା ପୂର୍ବରୁ ମୁଖ୍ୟ ସମ୍ବାଦ ପୁଣିଥରେ। ସ୍ୱାମିତ୍ୱ ଯୋଜନା ଅଧୀନରେ 65 ଲକ୍ଷ ସମ୍ପତ୍ତି କାର୍ଡ ବଣ୍ଟନ କଲେ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି। ପ୍ରଧାନମନ୍ତ୍ରୀ ଆକାଶବାଣୀର ମନ୍ କି ବାତ୍ କାର୍ଯ୍ୟକ୍ରମରେ ଉଦ୍ବୋଧନ ଦେବେ ଆସନ୍ତାକାଲି। ଆର୍ଜିକର ମେଡିକାଲ କଲେଜ ଦୁଷ୍କର୍ମ ଓ ହତ୍ୟା ଘଟଣାରେ ସଞ୍ଜୟ ରାୟ ଦୋଷୀ ସାବ୍ୟସ୍ତ। ଆସନ୍ତା ସୋମବାର ହେବ ଦଣ୍ଡ ଘୋଷଣା। ଇରାନର ସୁପ୍ରିମକୋର୍ଟ ପରିସରରେ ଏକ ଆତତାୟୀର ଗୁଳିମାଡ଼ରେ 2 ଜଣ ବିଚାରପତିଙ୍କ ମୃତ୍ୟୁ ଏବଂ ଆଗାମୀ ଆଇସିସି ଚାମ୍ପିୟନ୍ସ ଟ୍ରଫି ଏବଂ ଇଂଲଣ୍ଡ ବିପକ୍ଷ ଦିନିକିଆ ଶୃଙ୍ଖଳା ପାଇଁ 15 ଜଣିଆ ଦଳ ଘୋଷଣା କଲା ବିସିସିଆଇ। ସମ୍ବାଦ ଶେଷ ହେଲା।